ལ་དྭགས་ལུང་རྒྱའི་མི་མང་ཚང་མ་ལ་ཇུ་ལེ། དེ་ནས་ང་ཞ་བྱམས་བརྩེ་གྲྭ་གཞོན་ཚོགས་པ་གཡུང་དྲུང་ཐར་པ་གླིང་ངི་གོ་སྒྲིག་མཛད་དེ། དེ་ནས་ཉི་མ་གསུམ་མི་བཀའ་ཆོས་དེ་ནས་ལྕོག་ལམ་ས་དྷརྨ་སེན་ཊར་ཆོས་ཀྱི་བསྟི་གནས་སི་ཀ་དེ་ནས་འགྲུལ་ལེན་ཅིག་བཏང་ཡོད་ཇུ། དེ་ནས་ཉི་མ་གཉིས་པོ་བུད་ཚར། དེ་ནས་ཐོ་རས་ཡང་ན་ཉིན་གསུམ་པ་ཡང་ན་གཟའ་ཉི་མའི་ཞག་ག་དེ་ནས་ཕྱག་རྡོར་གཞུང་འདུལ་ལི་དབང་པོ་དེ་ནས་ང་ཏང་སལ་ལ་མཛད་ཅེས་ཡིན་ནོག། དེ་ནས་ཕྱག་རྡོར་གཞུང་འདུལ་ལི་དབང་པོ་དེ་ནས་ཙམ་ཞིག་ཕན་ཐོགས་ཡིན་ནོག། ཡང་དབང་སལ་ལ་མཛད་མཁན་པོ་སུ་ནོག་ཞུ་མཁན་པོ་ངེ་ཞ་ཙ་པིག་ཞུ་ཡིན་ཇུ། དེ་ནས་ཕྱག་རྡོར་གཞུང་འདུལ་ལི་དབང་པོ་ཁྱེར་ཏེ་ན། དེ་ནས་སལ་ལ་མཛད་མཁན་མཁས་གྲུབ་གཉིས་ལྡན་ནི་བླ་མ་གྲུབ་པའི་དབང་ཕྱུག་ཆེན་པོ་དེ་ནས་མཁན་པོ་དཀོན་མཆོག་བཀྲ་ཤིས་རིན་པོ་ཆེ་ཞལ་ནས་གསུང་བ་མཛད་ཅེས་ཡིན་ནོག། དེ་ནས་ཁོ་རང་མི་ཚེ་ནང་ཉམས་མྱོང་ནང་མི་ཚེ་ཁོ་རང་ཉམས་ལེན་ཅན་བཞུགས་མཁན་ནི་བླ་མ་ཞིག་ཡིན་ནོག། དེ་ནས་ཁོང་ཞལ་ནས་ཐོ་རས་ཕྱག་རྡོར་གཞུང་འདུལ་ལི་དབང་པོ་གསུང་ཅེས་ཡིན་ནོག། དེ་ནས་ཕན་ཐོགས་པོ་ཅི་ཡོད་ཀྱག་ཞུ་ཡོད་ན། དེ་ནས་ཕན་ཐོགས་པོ་ཁྱེར་ཏེ་ན་དམིགས་བསལ་ལི་དེ་ནས་ནད་པ་ཀེན་སར་ཡོད་མཁན་ནང་ཊི་བི་ཟུར་མོ་ཡོད་མཁན་ནང་ཏེའང་ནང་དེ་ནས་དང་དེ་རིང་ངི་ང་ཏང་དུས་པའི་ནང་མི་ཚང་མ་ཁྱེར་ཏེ་ན་འགྲུལ་ལེན་འགྲུལ་ལེན་ཧ་མ་ཧོ་མེ་ཡ་རྒྱལ་ཆ་མཁན་ནི་མ་མི་མང་པོ་ཞིག་ཡོད་དེ་ནོག། དེ་ནས་འོ་དེ་དེ་ནས་ནད་ཚང་མ་དག་ཅེས་སི་ཐབས་པོ་དེ་ནས་ཕྱག་རྡོར་གཞུང་འདུལ་ལི་དབང་པོ་ཡིན་ཞུས་ཏེ་དེ་ནས་རིན་པོ་ཆེ་ཞལ་ལ་གསུང་བ་མཛད་ད་རག། དེ་ཕིའ་ངེ་ཞ་རང་ཚང་མ་དེ་ནས་ཐོ་རས་ཡང་ན་གཟའ་ཉི་མའི་ཞག་ག་ཏ་རིག་གི་ཚེས་པ་5འི་ཞག་ག་དེ་ནས་ཡི་དྷརྨ་སེན་ཊར་ལ་ངེ་ཞ་ཚང་མ་དེ་ནས་ཆོས་སི་སྐུལ་མའི་ཚུལ་ལ་ཡི་དབང་པོ་ཞུ་བ་ལ་དེ་ནས་ངེ་ཞ་རང་ཚང་མ་གར་མེད་དུས་ཕིངས་སེ་ཕེབས་ས་མཛད་ཞུས་ཏེ་དེ་ནས་ང་ཞ་བྱམས་བརྩེ་གྲྭ་གཞོན་ཚོགས་པའི་ཕྱོགས་ནས་ཞུ་བ་ཡིན། སྐུལ་མ་ཡིན། ཡང་དུས་ཕིངས་སེ་ཚང་མ་དེ་ནས་སྔ་ཐོག་ཆུ་ཚོད་9ནང་ཕེབས་ཚུགས་པ་དྷརྨ་སེན་ཊར་རི་ཆོས་ཀྱི་བསྟི་གནས་ལ་ཚང་མ་ཞལ་འཛོམས་སྐྱོད་ཞུས་ཏེ་ང་ཞ་ཚང་མ་དྲན་སྐུལ་ཡིན། ཡང་ལན་ཅིག་ཚང་མ་ཐུགས་རྗེ་ཆེ། ཇུ་ལེ།